ମୁଇଁ ପୁରୀ ବଡ଼ ଦାଣ୍ଡରେ ଠିଆ ଉଠିଛେଁ। ଇନକେ ଏତେ ଲକ୍ଷ ଲକ୍ଷ ଭକ୍ତମାନେ ଆସୁଛନ୍, ଶ୍ରଦ୍ଧାଳୁମାନେ ଆସୁଛନ୍, ସମସ୍ତେ ଖାଲି ପାଦେ ଯାଉଛନ୍। ହେଲେ କିଛି ଅସାଧୁ ବ୍ୟକ୍ତିଙ୍କର କାରନାମା, ସେମାନେ ପାନ ମସାଲା ଖାଉଛନ୍ କି ଆଉ କାଣା ଖାଉଛନ୍, ଅବ ଅବ କରୁଛନ୍, ପୁଚୁକ୍ କନା ବଡ଼ ଦାଣ୍ଡରେ ଥୁକି ଦଉଛନ୍, ଯାହାର କରାମତିଟା କିଛି ଏନ୍ତା ରହିଛେ। ପାନ ଛେପ ପକେଇବାଟା ରାସ୍ତା ଠିକ ନାହିଁ। ଯୋଉମାନେ ଖୋଲା ପାଦରେ ଯାଉଛନ୍ତି, କେତେ ଆଶା ନେଇକିରି ଠାକୁରଙ୍କୁ ଦର୍ଶନ କରିକିରି, ଏଇଟା ଗୋଟେ ବହୁତ ତାଙ୍କ ପକ୍ଷରେ ଗୋଟେ ଖରାପ ପ୍ରଭାବ ହଉଥିବ। ଚାରି ଧାମ ଭିତରୁ ଗୁଟେ ଧାମ ଜଗତର ନାଥ ଜଗନ୍ନାଥଙ୍କର ଧାମ ପୁରୀ ଧାମ। ସେହି ପୁରୀ ଧାମକେ ବହୁତ ଆଡୁ ଶ୍ରଦ୍ଧାଳୁମାନେ ଭଗବାନଙ୍କର ଦର୍ଶନ କରବାର ଲାଗି ଆସିଥିସନ୍, ପୁରୀବାସୀ ଇନ ରହିଥିସନ୍। ଭଗବାନଙ୍କର ଏତେ ଶ୍ରଦ୍ଧାଳୁମାନେ ଆସିଥିସନ୍, ଏତେ ଭଲ ପାଇବାର ଦେଇଥିସନ୍ ଭଗବାନକେ ଯେ ତାଙ୍କର ଅପୂର୍ବ ଲୀଳା, ଅପୂର୍ବ ଲୀଳା, ସେଥିରେ କାହାରିର କମ୍ପ୍ଲେନ ନାଇଁନ। ହେଲେ ଆପଣମାନେ ଯଦି ଇ କଥା ଦେଖବେ, ତାହେଲେ ଆପଣମାନେ ବି ଲାଜେ ନିଜର ମୁଡକେ ତଲ୍ କରିଦେବେ। ଆପଣମାନେ ଦେଖୁନ୍, ଇହାଦେ ରାତିର ସମିଆ ହେଇଛେ 11 ବାଜିକରି 15 ମିନିଟ୍, ଆଉ ମୁଇଁ ଇହାଦେ ରହିଛେଁ ସେହି ଜଗତର ନାଥ ଜଗନ୍ନାଥଙ୍କର ଧାମ ପୁରୀ ଧାମରେ। ଇଟା ହଉଛେ ବଡ଼ ଦାଣ୍ଡ। ବଡ଼ ଦାଣ୍ଡରେ ଆପଣ ଯେନ ବି ଗାଡ଼ି ରଖସନ୍, ଆପଣମାନେ ବି ଯେବେ ଆସିଥିବେ, ସେବେ ଯେନ ଗାଡ଼ି ରଖବେ, ସେନୁ ଆସିକରି ଚାଲି ଚାଲି ଯିବେ। ଯେ ଏନ୍ତା ଅଟୋ ମାନକେ ଗଲା, ଯାର ପଇସା ଅଛେ, ଅଟୋ ମାନକେ ଯିବେ, ନହେଲେ କିଏ ଶ୍ରଦ୍ଧାରେ ଚାଲି ଚାଲି ଯିବେ, ଭଗବାନକୁ ଦର୍ଶନ କରବେ। ସେହି ଚାଲି ଚାଲି ଗଲା ଭିତରେ ପୁରୀ ଟିକେ ଧ୍ୟାନ ଦେବେ। ଆଉ ଯେନ୍‌ମାନେ ଭଗବାନ ଜଗନ୍ନାଥଙ୍କୁ ଦର୍ଶନ କରବାର ଲାଗି ପୁରୀ ଧାମକେ ଆସୁଛନ୍, ସେଇ ଆଜ୍ଞାମାନେ ବି ଟିକେ ଦୟା କରି ଧ୍ୟାନ ଦେବେ। ଆଉ ଇ ଖବରକେ ବହୁତ ମାତ୍ରାରେ ଟିକେ ସେୟାର କରୁନ୍। ସଚେତନ ହେବାର ବହୁତ ଜରୁରୀ ଅଛେ। ମୁଇଁ ପୁରୀ ବଡ଼ ଦାଣ୍ଡରେ ଠିଆ ଉଠିଛେଁ, ଖାଲି ପାଦେ ଠିଆ ଉଠିଛେଁ, ଭଗବାନଙ୍କର ପାଖେ ଖାଲି ପାଦେ ଏକା ଯାଇଛେଁ। ହେଲେ ରୋଡରେ ଗଲା ବେଲେ ଯେନ୍ ଇନ ଅପରିଷ୍କାର କରିକିରି ପକେଇଛନ୍ କିଛି ଅସାଧୁ ବ୍ୟକ୍ତିମାନେ, କିଛି ମୂର୍ଖ ବ୍ୟକ୍ତିମାନେ, ଯେ ସେହି ଦୃଶ୍ୟଟାକେ ବି ଆପଣମାନେ ଦେଖୁନ୍। ଇଏ ହଉଛେ ପୁରୀ ବଡ଼ ଦାଣ୍ଡର ଚିତ୍ର। ଇନକେ ଏତେ ଲକ୍ଷ ଲକ୍ଷ ଭକ୍ତମାନେ ଆସୁଛନ୍, ଶ୍ରଦ୍ଧାଳୁମାନେ ଆସୁଛନ୍, ସମସ୍ତେ ଖାଲି ପାଦେ ଯାଉଛନ୍। ହେଲେ କିଛି ଅସାଧୁ ବ୍ୟକ୍ତିଙ୍କର କାରନାମା, ସେମାନେ ପାନ ମସାଲା ଖାଉଛନ୍ କି ଆଉ କାଣା ଖାଉଛନ୍, ଅବ ଅବ କରୁଛନ୍, ପୁଚୁକ୍ କନା ବଡ଼ ଦାଣ୍ଡରେ ଥୁକି ଦଉଛନ୍, ଯାହାର କରାମତିଟା କିଛି ଏନ୍ତା ରହିଛେ, ଯାହା ମୁଇଁ ଆପଣମାନକେ ଗ୍ରାଉଣ୍ଡ ଜିରୋରୁ ଦେଖଉଛେଁ। ଆମର୍ ଜାଗା, ଆମର୍ ସଂସ୍କୃତି, ଆମର୍ ଭଗବାନ, ଆମର୍ ବଡ଼ ଦାଣ୍ଡ, ଆମର୍ ପୁରୀ, ଆମର୍ ଯଦି ସବୁ ଜିନିଷକେ ଆମେ ହିଁ ମଇଳା କରି ରଖମା, ତାହେଲେ ସଫା କରବା କିଏ? ମୁଇଁ ତ ପୁରୀ ପ୍ରଶାସନକୁ ଧନ୍ୟବାଦ ଦଉଛେଁ ଯେ କି ଏତେ ସୁନ୍ଦର ଇନ ବ୍ୟବସ୍ଥା କରିଛନ୍, ସଫା ସୁତରା ଯାହା ବି କରୁଛନ୍, ସେଥିଲାଗି ତ ସେଇମାନଙ୍କୁ ବହୁତ ବହୁତ ଧନ୍ୟବାଦ ହେ। ବାକି ସେହି ଅସାଧୁ ବ୍ୟକ୍ତିମାନଙ୍କୁ ଟିକେ ଆପଣମାନେ ବି ସଚେତନ କରବେ। ଯେନ୍‌ମାନେ ଇନ ରହିଛନ୍, ସେଇମାନେ ତାଙ୍କୁ ସଚେତନ କରବାର ତାଙ୍କର ବି ଦାୟିତ୍ୱ ରହିଛେ। ଯେନ୍‌ମାନେ ଇନ ପୁଡ଼ିଆ ଖାଉଛନ୍ ଆଉ ପୁଚୁକ୍ କନା ଏନ୍ତା ବଡ଼ ଦାଣ୍ଡରେ ଥୁକି ଦଉଛନ୍। ଲୋକଙ୍କର ଯେନ୍ ଜାଗାରେ ଭକ୍ତି ରହିଛେ, ସେହି ଜାଗାରେ ଇ ଅପରିଷ୍କାର ବି ଲୋକମାନେ ନି ଦେଖନ୍। କିନ୍ତୁ ଆପଣମାନେ ବୁଝି ପାରୁଥିବେ, ଯେନ୍‌ମାନେ ଏତେ ଦୁରିଆ ଦୁରିଆ ଯାଉଛନ୍, ଆପଣମାନେ ବୁଝି ପାରୁଥିବେ। ଇଆଡ଼େ ଦେଖେଇ ଦଉନ୍। ଶୁଭ ନାମ? ଆପଣ ଶୁଭ ନାମ? ନନ୍ଦକିଶୋର ନାୟକ। ନନ୍ଦକିଶୋର ନାୟକ, କାହିଁ ଆସିଥିଲେ ଏଇଟା? ଜଗନ୍ନାଥ ମନ୍ଦିର ଦେଖିବା ପାଇଁ ଆସିଥିଲୁ, ଠାକୁରଙ୍କୁ ଦର୍ଶନ କରିବା ପାଇଁ। ଦର୍ଶନ କଲେ? କଲୁ। କେତେ ଖୁସି ରହିଛନ୍ ଦର୍ଶନ କରିକିରି? ବହୁତ ଖୁସି ଲାଗିଲା। ହେଲା। ହଁ। ଇହାଦେ ଆପଣ କେନ ଚାଲୁଛନ୍? ବର୍ତ୍ତମାନ ବଡ଼ଦାଣ୍ଡରେ ଆମେ ଚାଲୁଛୁ। ବଡ଼ଦାଣ୍ଡରେ ଚାଲୁଛନ୍। ହଁ। ଗୁଟେ ମନକେ ଟିକେ ପଚରେଇକିରି କହେବେ, ଆମେ ଯେନ ଇହାଦେ ବଡ଼ଦାଣ୍ଡରେ ଚାଲୁଛୁଁ, ଇ ବଡ଼ଦାଣ୍ଡରେ ଯେନ୍‌ମାନେ ପୁଡ଼ିଆ ପାନ ଖାଉଛନ୍ ଆଉ ପୁଚୁକ୍ କନା ଥୁକି ଦଉଛନ୍, ଇଟା ସୁନ୍ଦର ଲାଗୁଛେ ଆଜ୍ଞା? ନା, ଏଟା ଠିକ ସୁନ୍ଦର ଲାଗୁନାହିଁ। ଯେହେତୁ ଏଟା ଠାକୁରଙ୍କର ଦର୍ଶନୀୟ ସ୍ଥାନ, ତେଣୁ ପାନ ଛେପ କି ଏଗୁଡ଼ା ପକାଇବାଟା ଠିକ ଲାଗୁନାହିଁ। ଏଟା ନ କରିବାଟା ଭଲ। କାହିଁକିନା ପରିଷ୍କାର ପରିଚ୍ଛନ୍ନ ରଖିଲେ ନିଜକୁ ଗୋଟେ ଭଲ ଲାଗିବ। ଆଉ ଯୋଉମାନେ ବି ସଫଲ ପାନ ଖାଉନାହାନ୍ତି, ତାଙ୍କୁ ବି ଗୋଟେ ଘୃଣା ଭାବ ଲାଗୁଛି। ଲୋକ ସଚେତନ ହେବା ଦରକାର, ଯେହେତୁ ଲକ୍ଷ ଲକ୍ଷ ଶ୍ରଦ୍ଧାଳୁ ଭକ୍ତମାନେ ଆସୁଛନ୍, ଖାଲି ପାଦେ ଯାଉଛନ୍। ଇଆଡ଼େ ଦେଖେଇଦେବେ, ଖାଲି ପାଦେ ଯାଉଛନ୍ ସମସ୍ତେ। ଏ ଦେଖୁନ୍, ଲକ୍ଷ ଲକ୍ଷ ଭକ୍ତମାନେ ଆସୁଛନ୍ ଆଉ ଖାଲି ପାଦେ ବି ଯାଉଛନ୍। ତାଙ୍କର ସାଙ୍ଗେ ସବୁ ଠିକ ହଉଛେ ଆଜ୍ଞା? ନା, ନା, ଏଟା ଠିକ ହେବାର ନାହିଁ। ପାନ ଛେପ ପକେଇବାଟା ରାସ୍ତା ଠିକ ନାହିଁ। ଯୋଉମାନେ ଖୋଲା ପାଦରେ ଯାଉଛନ୍ତି, କେତେ ଆଶା ନେଇକି ଠାକୁରଙ୍କୁ ଦର୍ଶନ କରିକିରି, ଏଇଟା ଗୋଟେ ବହୁତ ତାଙ୍କ ପକ୍ଷରେ ଗୋଟେ ଖରାପ ପ୍ରଭାବ ହଉଥିବ। ଲୋକଙ୍କର ନୈତିକତା ଦାୟିତ୍ୱ ବି ରହବାର କଥା, ଲୋକ ସଚେତନ ବି ହେବାର କଥା। ନିଶ୍ଚୟ ଲୋକମାନେ ସଚେତନ ହେବା ଦରକାର। ଯେହେତୁ ଲୋକମାନେ ଖାଲି ପାଦରେ ଠାକୁରଙ୍କୁ ଦର୍ଶନ କରି ଫେରୁଛନ୍ତି, ତେଣୁ ପାନ ଛେପ କି ଅନ୍ୟାନ୍ୟ ଅପରିଷ୍କାର ଜିନିଷ ନ ପକାଇବା ଭଲ। ଯାହା ବି ହଉ, ବହୁତ ବହୁତ ଧନ୍ୟବାଦ ଆପଣଙ୍କୁ। ଇଏ ଆମେ ପୁରୀ ବଡ଼ଦାଣ୍ଡରେ ରହିଛୁଁ, ଆଉ ଇନର୍ ଯାହା ଦୃଶ୍ୟ ରହିଛେ, ସେହି ଦୃଶ୍ୟକେ ଆପଣମାନକୁ ଆମେ ଆପଣମାନଙ୍କର ସାମ୍ନାରେ ରଖୁଛୁଁ। ଯେନ୍ ମାନେ ବି ଶ୍ରଦ୍ଧାଳୁ ମାନେ ହେଇକରି ଇନକେ ବୁଲି ଆସୁଛନ୍ କି ପୁରୀରେ ଯେତ୍କି ବି ଇନ ପୁରୀବାସୀ ରହିଛନ୍, ଧାମବାସୀ ରହିଛନ୍, ସେହିମାନକେ ବିନମ୍ର ଅନୁରୋଧ ହେ କି ଆପଣମାନେ ବି ସଚେତନ ହଉନ୍ ଆଉ ଲୋକମାନକେ ସଚେତନ କରୁନ୍। ଯେନ୍ ମାନେ ପର୍ଯ୍ୟଟନ ହେଇକରି ଇନକେ ବୁଲି ଆସୁଛନ୍, ସେହିମାନକେ ବି ସଚେତନ କରବାର ବହୁତ ଜରୁରୀ ହେ। ନାହେଲେ ଆମର୍ ଇ ବଡ଼ ଦାଣ୍ଡ ଦିନେ ଦିନେ ଲାଷ୍ଟକେ ଏନ୍ତା ହି ମଇଲା ହେଇଯିବା, ଆଉ ଲୋକ୍ ଇନକେ ଲାଷ୍ଟକେ ଏନ୍ତା ହି ମଇଲା ହେଇଯିବା। ସେଥିର୍ଲାଗି ଆପଣମାନକେ ଏତ୍କି ହାତ ଯୁଡ଼ି କରି ଅନୁରୋଧ, ଆପଣମାନେ ସଚେତନ ହଉନ୍ ଆଉ ଲୋକମାନକେ ବି ସଚେତନ କରୁନ୍। ଦେଖୁନ୍, ଯାହା ମୁଇଁ ଦେଖିଲି ଆପଣମାନକେ ତାହା ଦେଖିକରି ଅନୁରୋଧ ବି କଲି, ଆଉ ଆପଣମାନକେ ଏତ୍କି କି ଆଉ ବି ଲୋକମାନକେ ଅନୁରୋଧ କରବେ ବୋଲିକରି। ଯେନ୍ଟା ଦେଖିଲି ନିରାଟ ସତ୍ୟ ହେ। ଯେନ୍ ମାନେ ପୁରୀକେ ଆସିଛନ୍, ସେହିମାନେ ହିଁ, ଯେନ୍ ମାନେ ପୁରୀ ଧାମକେ ଆସିଛନ୍, ସେହିମାନେ ହିଁ ଇ ଦୃଶ୍ୟ ଦେଖିଥିବେ, ଅନୁଭବ କରି ପାରିଥିବେ। ଇ ଉପରେ ଆପଣମାନଙ୍କର ମତାମତ କାଣା ଆମର କମେଣ୍ଟ ସେକ୍ସନରେ ଜଣାଇଦେବେ। ଜୁହାର।